ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܡܐܡܪܐ ܕܩܕܝܫܐ ܡܪܝ ܐܘܓܘܣܛܝܢܘܣ ܕܕܪܐ ܕܐܪܒܥܐ ܥܠ ܙܕܘܥܬܐ. ܙܕܘܥܬܐ ܝܠܗ ܬܪܝ ܦܨܠ̈ܐ، ܙܕܘܥܬܐ ܡܘܢܟܦܬܐ ܘܙܕܘܥܬܐ ܕܟܝܬܐ. ܚܕ ܥܕܢܐ ܟܐ ܙܕܥ ܕܬܠܩ ܙܕܝܩܘܬܐ، ܘܐܚܪܢܐ ܟܐ ܙܕܥ ܡܢ ܕܝܘܢ. ܙܕܘܥܬܐ ܡܘܢܟܦܬܐ، ܐܝ ܝܠܗ ܙܕܘܥܬܐ ܟܐ ܙܕܥ ܕܐܩܕ ܗܘ ܒܪܢܫܐ ܥܡ ܣܛܢܐ، ܝܥܢܝ ܙܕܘܥܬܐ ܕܕܝܘܢ. ܘܙܕܘܥܬܐ ܕܟܝܬܐ، ܐܝ ܗܘ ܒܪܢܫܐ ܟܐ ܙܕܥ ܕܠܐ ܥܒܕ ܪܙܝܘܬܐ ܕܐܠܗܐ. ܒܪܘܢܐ ܕܓܘܪܘܬܐ ܠܐ ܝܠܗ ܗܘ ܕܙܕܥ ܡܢ ܕܝܘܢ. ܐܢܝ ܝܠܗ ܗܠܐ ܕܟܠ ܐܢܝ ܪ̈ܓܘܬܐ ܕܚܛܝܬܐ ܘܓܢܒ̈ܐ ܘܙܢܝ̈ܐ ܘܩܛܘܠ̈ܐ. ܠܐ ܝܠܗ ܓܘܪܘܬܐ ܕܐܢܫܐ ܙܕܥ ܡܢ ܕܝܘܢ، ܝܠܗ ܓܘܪܘܬܐ ܕܐܢܫܐ ܙܕܥ ܡܢ ܙܕܝܩܘܬܐ، ܘܡܚܒ ܠܙܕܝܩܘܬܐ، ܘܡܚܒ ܕܥܒܕ ܪܙܝܘܬܐ ܕܐܠܗܐ. ܡܢ ܕܐܝܢ ܙܕܥ ܒܪܢܫܐ، ܐܝܓܗ ܕܠܐ ܝܠܗ ܡܨܝܐ ܥܒܕ ܪܙܝܘܬܐ ܕܐܠܗܐ، ܘܙܕܥ ܕܠܐ ܚܣܪ ܙܕܝܩܘܬܐ. ܣܒܒ ܓܢܒܐ ܟܐ ܙܕܥ ܡܢ ܕܝܘܢ، ܐܝܢܐ ܠܐ ܙܕܥ ܡܢ ܚܛܝܬܐ. ܣܒܒ ܓܘ ܓܢܗ ܐܝܡܢ ܕܡܚܒ، ܘܐܝܓܗ ܕܠܐ ܡܨܐ ܓܢܗ، ܐܠܐ ܝܠܗ ܗܪ ܓܢܒܐ. ܟܐ ܫܒܪ ܕܝܘܐ ܥܠ ܦܣܩܐ ܕܥܪ̈ܒܐ، ܘܟܐ ܥܒܪ ܘܟܐ ܦܪܦܣ ܓܘܝܗܝ ܘܟܐ ܩܛܠ. ܟܡܐ ܕܝܢܐ ܪ̈ܥܝܐ ܝܬܝܒ̈ܐ ܘܟܠܒ̈ܐ ܒܢܘܚܐ، ܠܐ ܡܨܐ ܗܘ ܕܝܘܐ ܕܥܒܪ ܓܘ ܕܗܝ ܓܘܡܐ ܕܥܪ̈ܒܐ ܘܩܛܠ ܘܓܢܒ ܘܐܟܠ. ܐܠܐ ܐܘܦܢ ܠܐ ܡܨܝ ܠܗ ܓܢܗ ܚܕ ܥܙܐ، ܡܘ ܐܡܪܚ، ܐܬܐ ܠܗ ܕܝܘܐ ܘܕܥܪܗ ܕܠܐ ܥܙܐ. ܣܒܒ ܐܬܐ ܠܗ ܕܝܘܐ ܡܠܝܐ ܡܟܪܒܐ، ܘܕܥܪܗ ܕܝܘܐ ܙܕܝܐ ܘܒܪܓܕܐ. ܘܐܝܐ ܟܠܗ ܠܐ ܡܣܠܝܐ ܐܠܗ، ܣܒܒ ܗܪ ܦܐܫ ܕܝܘܐ ܟܪܘܒܐ ܘܩܛܘܠܐ. ܐܝܬ ܪܒܐ ܬܦܘܬ ܐܚܘܢܘ̈ܬܝ ܒܝܠ ܙܕܘܥܬܐ ܘܙܕܘܥܬܐ ܕܓܢܒܐ. ܣܒܒ ܐܢ ܓܢܒܐ ܟܐ ܙܕܥ ܗܘܐ ܡܢ ܩܢܘܢ ܕܒܪܢܫܐ، ܠܐ ܓܢܒ ܗܘܐ. ܘܐܝܓܗ ܕܠܐ ܙܕܥ، ܟܐ ܓܢܒ ܘܟܐ ܫܡܛ ܩܢܘܢ̈ܐ ܘܟܐ ܥܠܕܐ. ܐܢܬ ܒܙܕܥܝܬ ܡܢ ܫܪܥܬ ܘܕܝܘܢ ܘܩܢܘܢ̈ܐ، ܡܐ ܗܘ ܕܠܐ ܡܨܬ ܥܠܕܝܬ ܠܗ، ܗܘ ܕܠܐ ܡܨܬ ܥܒܕܬ ܦܢܕܐ ܐܠܗ. ܣܒܒ ܚܘܒܐ ܠܐ ܫܠܩ ܡܢܘܟ ܫܗܘܬܘܟ، ܐܠܐ ܙܕܘܥܬܐ ܒܓܢܗ ܟܐ ܨܝܪܐ. ܐܠܐ ܐܢܝ ܕܩܡ ܨܝܪܗ ܙܕܘܥܬܐ، ܟܐ ܦܐܫ ܕܝܘܐ، ܘܟܐ ܡܚܕܪܬ، ܘܟܐ ܚܕܪܬ ܐܢܬ ܠܥܙܐ. ܗܕܟܐ ܥܒܕ ܠܗ ܡܪܝܐ ܒܙܕܝܩ̈ܐ ܡܢܗ ܘܠܐ ܡܢܘܟ. ܟܡܐ ܕܝܘܬ ܙܕܝܩܐ ܒܥܝܢܐ ܕܓܢܘܟ، ܙܕܥ ܡܢ ܕܝܘܢ، ܘܠܐ ܡܚܒܬ ܠܙܕܝܩܘܬܘܟ. ܐܢܐ ܒܬ ܒܩܪܢܘܟ ܒܘܩܪܐ، ܘܣܚܣܝ ܝܠܗ ܐܗܐ ܒܘܩܪܝ. ܡܬܒ ܒܓܢܘܟ ܒܘܩܪܐ ܫܬܝܩܐ. ܩܐܠܘܟ ܒܐܡܪܐ ܝܘܢ، ܐܝܓܗ ܕܠܐ ܚܙܐ ܠܘܟ ܐܠܗܐ، ܐܝܓܗ ܕܥܒܕܬ ܚܕ ܦܘܠܚܢܐ، ܗܠ ܕܥܒܕܬ ܠܗ، ܐܘܦܢ ܠܐ ܝܗܘܐ ܚܕ ܝܘܡܐ ܕܝܘܢ؟ ܝܥܢܝ ܐܝܓܗ ܕܡܪܝܐ ܐܠܗܐ ܠܐ ܡܬܒ ܚܕ ܩܢܘܢܐ ܩܐ ܚܕ ܚܛܝܬܐ، ܐܡܪ ܐܝܐ ܠܐ ܝܠܗ ܚܛܝܬܐ، ܘܐܢܬ ܝܕܥܬ ܝܠܗ ܡܢܕܝ ܚܪܒܐ، ܗܠ ܕܥܒܕܬ ܠܗ ܐܗܐ ܡܢܕܝ، ܐܘܦܢ ܠܝܬ ܕܝܘܢ ܐܠܗ؟ ܘܡܢܝ ܡܕܥ ܠܘܟ ܕܥܒܕ ܠܘܟ ܒܝܫܬܐ؟ ܓܫܩ ܠܓܢܘܟ ܒܓܢܘܟ. ܐܢ ܠܝܬ ܠܘܟ ܓܘܘܒ، ܡܢܕܝ ܕܐܡܪܢ ܩܐܠܘܟ، ܬܚܡܢ ܒܓܢܘܟ، ܕܥܒܕܬ ܠܗ ܝܢ ܠܐ ܥܒܕܬ ܠܗ. ܐܢ ܥܒܕ ܠܘܟ، ܕܥܒܕܬ ܠܗ ܙܕܘܥܬܐ ܡܢ ܕܝܘܢ، ܘܠܐ ܝܗܘܐ ܡܚܒܬܐ ܕܙܕܝܩܘܬܐ، ܝܥܢܝ ܡܪܕܝܬܐ ܕܐܠܗܐ ܙܕܝܩܘܬܐ. ܘܐܢ ܠܝܬ ܠܘܟ ܗܝܟ ܡܢܕܝ ܡܢ ܚܘܒܐ، ܣܒܒ ܟܐ ܙܕܥܬ ܐܝܟ ܪܝܓܐ. ܣܒܒ ܙܕܘܥܬܐ ܝܠܗ ܡܢ ܒܝܫܬܐ، ܘܠܐ ܝܠܗ ܡܢ ܚܘܒܐ ܩܐ ܛܒܬܐ. ܓܪܓ ܙܕܥܬ ܡܢ ܕܗܘ ܕܩܪܒܢܘܟ ܠܚܘܒܗ. ܐܘܐ ܙܕܘܥܬܘܟ ܟܐ ܥܒܕܐ ܠܘܟ ܙܕܥܬ ܡܢ ܓܗܢܐ، ܘܡܟܠܝܐ ܠܘܟ ܡܢ ܚܛܝܬܐ، ܘܡܠܝܐ ܠܘܟ ܡܢ ܟܠ ܓܒܐ، ܕܠܐ ܬܚܡܢܝ ܚܝܠܘܟ ܓܘܢܝܐ ܒܚܐܪܘܬܐ، ܗܘ ܕܝܠܗ ܒܚܕܪܐ ܒܬܪ ܚܛܝܬܐ، ܝܥܢܝ ܡܘܚܘܟ ܓܘܢܝܐ. ܣܒܒ ܙܕܘܥܬܐ ܝܠܗ ܡܐܟ ܢܛܘܪܐ ܘܡܠܦܢܐ ܓܘ ܫܪܥܬ ܘܓܘ ܚܝܘܬܢ، ܩܕ ܢܛܪܐ ܠܘܟ ܐܗܐ ܙܕܘܥܬܐ ܡܢ ܟܠ ܚܪܒܐ. ܩܡܘܕܝ؟ ܩܕ ܥܒܪܐ ܓܘ ܠܒܘܟ ܚܘܒܐ، ܘܡܠܐ ܠܒܘܟ ܡܢ ܚܘܒܐ. ܟܡܐ ܕܗܘܬ ܒܝܗ، ܒܬ ܗܘܐ ܒܝܘܟ. ܐܗܐ ܒܬ ܦܠܛ ܡܢ ܚܘܒܘܟ. ܘܙܕܘܥܬܐ ܦܠܛܐ ܡܢ ܚܘܒܐ، ܠܐ ܡܢ ܦܠܛܐ، ܟܠ ܡܢܕܝ ܕܦܠܛ ܡܢ ܚܘܒܐ ܛܒܐ ܝܠܗ. ܘܐܝܓܗ ܕܒܝܕܥܝܐ ܝܘܚ ܙܕܘܥܬܐ ܒܢܛܪܐ ܝܠܗ ܡܢ ܚܪܒܝܘܬܐ، ܡܢܗ ܚܘܒܐ ܒܬ ܡܢܛܝ ܠܢ ܠܟܡܝܠܘܬܐ، ܘܒܬ ܫܪܓܐ ܡܢ ܓܘܘܟ ܟܠ ܚܛܝܬܐ ܘܟܦܠܘܬܐ. ܚܦܘܩ ܠܗ ܚܘܒܐ ܘܥܒܘܪ ܓܘܗ. ܩܒܠ ܠܗ ܐܝܟ ܦܪܘܩܐ ܩܐܠܘܟ، ܣܒܒ ܐܠܗܐ ܚܘܒܐ ܝܠܗ. ܟܠܝ ܡܢ ܚܛܝܬܘܟ ܘܩܒܠ ܚܘܒܐ، ܘܚܝ ܚܝܘܬܐ ܛܒܬܐ. ܐܝܡܢ ܕܥܒܪܬ ܓܘ ܚܘܒܐ، ܒܬ ܦܠܛ ܙܕܘܥܬܐ ܩܡ ܬܪܥܐ. ܘܐܝܓܗ ܕܙܝܕܬ ܓܘܗ، ܠܘܓܐ ܕܚܘܒܐ ܒܘܫ ܙܝܕ، ܘܙܕܘܥܬܐ ܟܐ ܕܥܪܐ ܠܒܬܪܐ. ܐܝܓܗ ܕܥܒܪܬ ܟܠܘܟ ܘܒܟܠܝܬܘܟ ܘܚܘܒܘܟ، ܒܬ ܬܠܩ ܚܘܒܐ ܘܒܬ ܐܙܠ. ܣܒܒ ܟܡܝܠܘܬܐ ܝܠܗ ܚܘܒܐ، ܐܝܟ ܕܝܠܗ ܒܐܡܪܐ ܝܘܚܢܢ، ܣܒܒ ܟܡܝܠܘܬܐ ܕܚܘܒܐ ܟܐ ܛܪܕܐ ܙܕܘܥܬܐ ܩܡ ܬܪܥܐ. ܩܐ ܚܘܒܐ ܙܕܘܥܬܐ، ܒܙܕܘܥܬܐ ܕܟܝܬܐ. ܐܣܝܪܬܐ ܝܠܗ ܒܗܘ ܕܝܠܗ ܚܘܒܐ ܡܢ ܕܪܐ ܠܕܪܐ. ܩܐ ܕܗܘ ܕܗܡܫܐ ܡܦܫܡ ܠܗ ܒܒܗ، ܝܥܢܝ ܐܠܗܐ. ܘܐܡܪ ܡܪܝܐ ܐܠܗܐ ܒܚܙܝܘܟ ܝܘܢ ܒܚܛܝܐ ܝܘܬ، ܐܝܢܐ ܠܐ ܬܠܡ ܡܢܘܟ. ܐܝܢܐ ܠܐ ܝܗܘܐ ܪܙܝ ܒܝܘܟ at the same time. ܗܪ ܒܕܗܝ ܥܕܢܐ. ܐܢܫܐ ܛܒܐ ܟܐ ܙܕܥ ܕܠܐ ܡܦܫܡ ܠܡܘܚܒܗ ܘܪܚܩ ܡܢܗ. ܐܢܫܐ ܛܒܐ ܗܡܫܐ ܢܛܝܪܐ ܝܠܗ ܓܢܗ ܕܠܐ ܢܦܠ ܓܘ ܦܘܡܐ ܕܕܝܢܐ، ܓܘ ܐܝܕܐ ܕܕܝܢܐ. ܣܒܒ ܗܘ ܕܡܚܒ ܩܐ ܒܒܐ، ܐܝܟ ܕܡܚܒ ܠܗ ܒܒܐ، ܒܬ ܡܘܕܐ ܒܝܗ ܡܪܐ ܩܐܠܗ. ܘܐܝܓܗ ܕܫܡܥܬ ܩܘܠܗ، ܟܐ ܣܪܒ ܠܗ. ܐܝܬ ܪܒܐ ܐܢܫ̈ܐ ܟܐ ܙܕܥܝ ܥܒܕܝ ܒܝܫܬܐ ܡܢ ܙܒܘܢܘܬܐ ܕܦܓܪܐ. ܠܐ ܝܠܗ ܕܟܐ ܙܕܥܝ، ܐܘܦ ܠܐ ܝܠܗ ܕܝܠܗ ܥܒܕܐ ܠܗ ܚܕ ܡܢܕܝ ܛܒܬܐ. ܐܠܐ ܙܕܘܥܬܐ ܝܠܗ ܡܢ ܐܢܫ̈ܐ ܕܠܐ ܐܡܪܝ ܠܗܘܢ ܘܕܝܢܝ ܠܗܘܢ. ܟܐ ܟܠܝ ܡܢ ܒܝܫܬܐ ܘܡܦܠܚܢ̈ܐ. ܘܐܢܬ ܐܢ ܬܚܡܢܘܟ ܐܝܟ ܕܐܢܝ، ܘܠܐ ܥܒܕ ܠܘܟ ܒܝܫܬܐ ܠܚܕ ܐܢܫܐ، ܘܠܐ ܚܪܒܝܘܬܐ ܪܒܐ، ܘܠܐ ܠܓܢܘܟ، ܒܬ ܡܬܠܩܬ ܠܓܢܘܟ. ܣܒܒ ܡܫܦܪܢܐ ܝܘܬ ܗܘܝܐ. ܗܘ ܕܙܕܥ، ܙܕܥ ܡܢ ܐܠܗܐ. ܙܕܥ ܕܠܐ ܡܨܐ ܢܛܪ ܦܘܩܕܢܐ ܕܐܠܗܐ ܘܡܪܕܐ ܠܐܠܗܐ. ܠܐ ܙܕܥ ܡܢ ܒܪܢܫܐ. ܐܢܬ ܠܐ ܝܘܬ ܚܘܙܕܓܐ ܥܒܕܐ ܠܐܢܫ̈ܐ، ܣܒܒ ܙܕܘܥܢܐ ܝܘܬ. ܐܝܢܐ ܐܠܗܐ ܗܘ ܕܟܐ ܚܙܐ ܚܛܝܬܘܟ، ܒܬ ܬܠܡ ܠܘܟ ܐܠܗ ܥܠ ܬܚܡܢܝܬܘܟ. ܟܐ ܚܙܐ ܡܘܕܝ ܕܒܥܝܬ، ܘܟܐ ܚܙܐ ܡܘܕܝ ܕܓܘ ܠܒܘܟ. ܐܢܬ ܠܐ ܝܘܬ ܒܙܕܥܐ ܫܒܘܩ ܡܢ ܕܝܘܢ. ܘܐܝܓܗ ܕܗܘܝܐ ܠܘܟ ܥܕܢܐ، ܒܬ ܥܒܕܬ ܒܝܫܬܐ، ܕܗܘܬ ܡܚ ܕܗܘ ܚܛܝܐ، ܘܒܬ ܒܢܬ ܚܛܝܬܐ ܓܘܘܟ ܘܒܬ ܓܪܘܣܐ ܓܘܘܟ. ܪܙܝܘܬܐ، ܚܪܘܬܐ، ܟܐ ܦܠܚܐ ܓܘ ܦܘܠܚܢ̈ܐ، ܘܐܝ ܕܝܠܗ ܒܣܦܪܐ ܕܝܘܢ. ܘܐܝܓܗ ܕܝܕܥܐ ܕܝܘܢ ܩܘܪܒܢܐ، ܒܬ ܚܝܐ ܓܘ ܛܫܝܘܬܐ. ܘܐܝܓܗ ܕܗܘܝ ܠܗ ܥܕܢܐ ܕܥܒܕܐ ܗܘ ܗܘܐ ܕܓܘܗ ܕܝܠܗ ܬܚܡܘܢܐ ܒܝܗ ܒܬ ܥܒܕܐ ܠܗ. ܘܐܝܓܗ ܕܠܐ ܥܒܕܐ ܠܗ ܒܬ ܦܫܡܐ ܠܗ. ܣܒܒ ܠܐ ܩܡ ܗܘܝ ܠܗ ܥܕܢܐ ܕܡܨܐ ܥܒܕܐ ܠܗ. ܒܕܗܘ ܡܢܕܝ ܕܡܪܝܐ ܐܠܗܐ ܡܘܚܪܡܐ ܝܠܗ، ܡܘܟܠܝܐ ܝܠܗ. ܘܐܝܢ ܟܐ ܠܐ ܡܒܣܡܐ ܪܘܚܢܐܝܬ ܒܡܢܕܝ ܕܝܠܗ ܛܒܐ، ܐܠܐ ܟܐ ܙܕܥܐ ܡܢ ܦܓܪܐ ܘܡܢ ܒܝܫܬܐ. ܗܘ ܕܝܠܗ ܒܚܕܪܐ ܒܬܪܗ ܗܡܫܐ ܘܥܓܘܙܗ ܩܕ ܦܠܚܐ ܒܝܫܬܐ. ܐܢ ܝܘܬ ܐܢܬ ܙܕܝܥܢܐ ܕܐܠܗܐ، ܡܣܒܒ ܟܠ ܡܢܕܝ ܕܝܠܗ ܒܣܦܪܘܟ ܕܝܘܢ ܝܠܗ، ܠܐ ܝܘܬ ܡܢ ܕܐܢܝ ܕܙܕܥܝ ܠܗ ܗܡܐ. ܘܗܐ ܒܣ ܝܠܗ ܒܐܡܪܐ ܝܘܬ ܓܠܝܒܬ ܥܠ ܚܛܝܬܐ. ܐܢ ܟܠܐ ܠܘܟ ܡܢ ܥܒܕܬܐ ܕܒܝܫܬܐ، ܡܣܒܒ ܒܙܕܥܐ ܝܘܬ ܡܢ ܕܝܘܢ، ܠܐ ܝܘܬ ܡܛܝܐ ܠܟܡܝܠܘܬܐ. ܐܠܐ ܒܙܕܥܐ ܝܘܬ ܡܢ ܓܗܢܐ، ܠܐ ܝܘܬ ܒܙܕܥܐ ܡܢ ܐܠܗܐ. ܠܐ ܝܘܬ ܒܣܢܝܐ ܠܚܛܝܬܐ، ܐܠܐ ܒܣܢܝܐ ܝܘܬ ܠܐ ܐܩܕܬ ܓܘ ܓܗܢܐ ܥܡ ܣܛܢܐ. ܐܝܢܐ ܐܢ ܣܢܝ ܠܘܟ ܠܚܛܝܬܐ، ܣܢܝ ܠܘܟ ܡܢܗ ܐܘܦ ܓܗܢܐ. ܡܚܒ ܠܐܠܗܐ ܛܒܐ، ܘܙܕܥ ܡܢܗ ܘܡܢ ܕܝܘܢ̈ܐ، ܘܥܒܘܕ ܪܙܝܘܬܗ. ܘܙܕܥ ܕܠܐ ܡܨܬ ܥܒܕܬ ܪܙܝܘܬܗ ܡܢ ܕܐܝ ܙܐ. ܙܕܥ ܕܠܐ ܡܦܫܡܬ ܠܗ ܪܘܚܐ ܕܡܪܝܐ ܓܘܗ. ܐܢ ܡܘܚܒ ܠܘܟ، ܗܡܫܐ ܐܢܫܐ ܩܐ ܡܘܚܒܐ ܟܐ ܙܕܥ ܕܠܐ ܡܦܫܡ ܠܗ. ܘܟܕ ܡܫܟܚܬ ܚܘܒܐ ܕܟܝܐ، ܐܗܐ ܝܠܗ ܚܘܒܐ ܕܟܝܐ. ܐܢ ܝܠܗ ܡܪܝܐ ܐܠܗܐ ܓܘ ܚܝܘܬܘܟ ܒܚܕܪܐ ܘܟܐ ܒܥܝܬ ܠܗ ܡܢ ܟܠܗ ܠܒܘܟ، ܙܕܥ ܕܠܐ ܡܦܫܡܬ ܠܗ. ܐܝܟ ܕܝ ܐܡܪ ܠܗ ܡܦܫܡ ܠܢ. ܠܐ ܬܚܡܢܬ ܡܢܕܝܢ̈ܐ ܕܥܠܡܐ. ܣܒܒ ܟܠ ܡܢܕܝ ܕܓܘ ܥܠܡܐ ܕܡܪܝܐ ܝܠܗ. ܘܒܡܘܕܝ ܗܘܐ ܪܙܝ؟ ܘܐܝܓܗ ܕܠܝܬ ܓܘܗ ܚܘܒܐ، ܙܕܥ ܡܢ ܬܠܩܐ. ܐܠܐ ܐܢ ܟܐ ܙܕܥ، ܐܢ ܟܐ ܡܚܒܬ، ܙܕܥ ܕܠܐ ܡܦܫܡܬ ܠܗ ܠܡܘܚܒܘܟ. ܒܚܘܒܐ، ܠܐ ܒܙܕܘܥܬܐ، ܒܬ ܗܘܬ ܒܪܘܢܐ، ܠܐ ܪܓܐ. ܘܐܢ ܦܝܫܠܘܟ ܘܥܪܩܠܘܟ ܒܦܘܠܚܢ̈ܟ ܛܒ̈ܐ، ܙܕܘܥܬܐ ܡܢ ܬܠܩܐ، ܠܐ ܝܘܬ ܒܪܘܢܐ ܕܐܠܗܐ ܐܢܬ. ܝܥܢܝ ܙܕܘܥܬܐ ܡܢ ܓܗܢܐ ܘܡܢ ܣܛܢܐ، ܡܢ ܩܝܬܐ ܕܢܘܪܐ، ܠܐ ܝܘܬ ܒܪܘܢܐ ܐܢܬ، ܝܘܬ ܪܓܐ. ܣܒܒ ܐܢܬ ܒܙܕܥܐ ܝܘܬ ܡܢ ܕܝܘܢ، ܘܙܕܘܥܬܐ ܕܗܕܟܐ ܦܪܨܘܦܐ ܝܠܗ ܙܕܘܥܬܐ ܕܪܓܘܬܐ. ܚܘܒܐ ܚܐܪܐ ܝܠܗ، ܘܚܘܒܐ ܝܠܗ ܪܓܐ ܕܚܘܒܐ. ܠܐ ܫܒܩܬ ܠܣܛܢܐ ܕܫܠܛܢ ܥܠ ܠܒܘܟ، ܐܘܦܢ ܐܝܬ ܙܕܘܥܬܐ ܓܘܘܟ. ܐܢ ܝܠܗ ܥܣܩܐ ܐܠܘܟ ܕܥܒܕܬ ܦܘܠܚܢܐ ܕܚܘܒܐ ܒܙܕܝܩܘܬܐ، ܣܒܒ ܗܘܡܢܐ ܝܘܬ ܒܬ ܐܬܐ ܡܪܐ، ܘܪܓܐ ܒܬ ܦܐܫ ܦܫܝܡܐ ܗܘ ܝܘܡܐ. ܣܒܒ ܠܐ ܦܐܫ ܡܘܫܟܚܐ ܓܘܗ ܚܘܒܐ ܟܡܝܠ، ܒܬ ܦܐܫ ܛܪܝܕܐ ܩܡ ܬܪܥܐ.